መርሐብኩም ሓይሳም ወሓይሳት መጣበለት ቴሌቪዝዮን ኤርትራ፣ ምን እሊ እንዴ ትሌና እግል ዮም ምሴት 26 ሰፕተምበር ድሉይ ለሀለ አክባር እንቀድመልኩም። አክባር ለቀርብ እግልኩም መሐመድ ጅማ መሐመድ አማራና ካሰልፍ ለዐባይ ርእሱ። እት አቅሊም ግብለት ወቅብለት በሐር ቀያሕ ዲብ ባለ መራክዝ ክልኩል እበ ጋፍ ሑሳ ስስ መዋጥኒን ኮሮና ቫይረስ ሙታን ጸንሐው። ዲብ ምዴርየት አርዐተ መአሰሳት ዓፍየት መቅደረት አዳም ወአላት ምን ልትወሰክ ዲበን ክድመት ሰኔት ወሀባይ ዐለ። እት ምዴርየት ጸሮነ ስካን ለዐለ እግሎም መሕገዝ ማይ ሐል እግል ልርከብ በወደው ጅህድ ዒን ማይ ነዲፍ አድመነው። እት አሜሪካ እብ ኮሮና ቫይረስ ለትጸበጠው ዝያድ 7 ሚልዮን ለሞተው ህዬ ዝያድ 280,000 በጽሐው። አሜሪካ ወብሪጣንያ ዲብ ብሑስ ጠወሮት ብስር ፍድብ ስናዒ እትፋቅየት ወደያ። ፍዲት ዲድ ኮሮና ቫይረስ ዲብ ክድመት አስክ ትውዕል እባ ገሽለት ለመይቶ 2 ሚልዮን እግል ልብጽሖ ክምሰል ቀድረት ጌመማ። ቀደም ዲብ አክባር ነተዐዴ፣ እብ ሰበት አግቡይ ዐየዶት በዐል መስቀል ለትከስስ ሐብሬ ሌት ግና ከዲበ ሐብሬ። እብ መናሰበት ፈጅር ሰንበት ዐባይ 27 ሰፕተምበር ሰነት 2020 ለተዐየድ በዐል መስቀል፣ ምስል ሀላ ሽሩጣት መዳፍዐት ኮቪድ 19፣ ለልምድት ወእምርት ዲብ ሜዳን ሄለል ሰፕተምበር ለትገቢእ ዓደት በዐል እግል ትግባእ ሰበት ኢትትቀደር። ኩልኩም ሙእምኒን ዲብ አብያትኩም እንደ ገብአኩም፣ ለበዐል እብ ጸሎት እግል ትፍቆዱ ወለእብ መሻረከት ቅዱስ ሲኖዶስ ሌጠ ምን ሰዓት 8 አሰቦሕ እንደ አንበተ፣ እት ኤሪ ቲቪ መባሽር ለልትቀደም ዓደት እግል ትታብዕዎ ነአትፋቅድ። ቅዱስ ሲኖዶስ ኦርቶዶክስ ተዋሕዶ ቤት ክርስቲያን ኤረትርያ። ሐብሬ ምን ውዛረት ዓፍየት። እት አቃሊም ግብለት ወቅብለት በሐር ቀያሕ ዲብ በህለ መራክዝ ክልኩል ዮም 26 ሰፕተምበር እበ ጋፍ ሑሳት ስስ መዋጥኒን እብ ኮሮና ቫይረስ ጽቡጣም ክምሰል ጸንሐው ተአከደ። እሎም መዋጥኒን ሐምስ ዲብ መርከዝ ክልኩል ሳርሓ አቅሊም ግብለት ኦሮጤ ዲብ መርከዝ ባዳ አቅሊም ቅብለት በሐር ቀያሕ ለዐለው ቶም። ክሎም ህዬ ዲብ ሐልፈ ሳምኖታት እብ ገበይ ጥልቅት ምን ኢትዮጵያ ለአቅበለው ክምሰልቶም ተአምረ። እሊ ክንዲ እንቱ ለቫይረስ እንደ ጸንሐ ዲቦም ዲብ እስብዳልያት ግብለት በሐር ቀያሕ መራዐያት ዓፍየት ገብእ እግሎም ለዐለት 11 መዋጥኒን እንደ ሐየው አስክ አብያቶም ሱርሓም ህለው። እብ አሳስ እሊ ዲብ ኤረትርያ እብ ዓመት እብ ኮሮና ቫይረስ ለጸበጠው መዋጥኒን አስክ እለ ሃድልዮም 375 ባጽሓም ህለው። 341 ምን እሎም እበ ገአ እግሎም መራዐየት እንደ ሐየው ምን እስብዳልየት ልትሳርሖ ዲሀለው፣ 34 ዲብ እስብዳልያት ልትዓለጆ ህለው። ውዛረት ዓፍየት፣ 26 ሰፕተምበር ሰነት 2020። ዲብ ምዴርየት አርዐታ ለሀሌት መአሰሰ ዓፍየት መቅደረት አዳም ወአላት ምን ገብእ ድያ ለሔሰት ክድመት እግል ተሀብ ክም ወሰደያ መስኡል መአሰሰት ዓፍየት ነርስ አሕመድ ዐሊ ደናባ እግል ኤሬና ዲብ ሀባይ ሐብሬ ሸርሐ። እትለ ሰነት ከደማት ዓፍየት እግል ልፍያሕ ወልትጠወር እበ ገብእ ለሀለ ጅህድ ዲብ እስብዳልያት መርከዝየት ጢዖ እግል አጀኒት ሐዋን ለገአ አላት መራዕየት ዲብ ዕያዳት ዓፍየት ዩመን ህዬ ከደማት ላቦራቶሪ ክምሰል ዳለ እንደ ሐበረ ነርስ አሕመድ፣ ሰብ መቅደረት እብ ብዝሔ ወኖዕየት ክምሰል ወሰከ አብርሀ። ሸዐብ ለአርአዩ መትነፋዕ ተአምርተ ናይለ ሳብቅ ለሀለ አፍሀም ክምሰልቱ እንደ ሐበረየ፣ ዲብ ሐልፈ ስስ ወሬሕ እንደ ለአትቃብሎ ለሳረው ዕልቦም ምስል ለቀደሙ ለዐለ ወክድ ዲብ ልትመጣወር እብ 24 ምእታይት ከደማት ዓፍየት ምትሐት ወምልዓል 5 ሰነት ለዐማሮም አጀኒት እብ 47 ምእታይት መታብዐት ዓፍየት ንዝምት ለወደ ሐማይም ህዬ ዕልቦም እብ 60 ምእታይት ክምሰል ዐበ አፍሀመ። ዐመሲ ዓፍየተን ወዓፍየት አጀኒተን እግል ለአድምነ መታብዐት እግል ሊደያ አትፋዝዖት ክምሰል ገአ ምን መአሰሳት ዓፍየት ራይማት ለዐለየ ህዬ ለዲቡ ጸንሐ መራክዝ ዱሉይ እግለን ክምሰል ሀለ እንደ ሐበረ ነርስ አሕመድ፣ ክለን ዐመሲ ዲብ መአሰሳት ዓፍየት እግል ልትፈረጃ ዝያድ ጅህድ ክምሰል ለአትሐዜ አብርሀ። መስኡል መአሰሰት ዓፍየት ምዴርየት አርዐተ ነርስ አሕመድ ዐሊ፣ ዲብ ደንጎባ ከደማት ዐመልየት ለለአትሐዝየን ዐመሲ ዲብ እስብዳልያት መርከዝየት ዐሰብ ጋይሳ ሰበት ሀለ፣ ዲብ እስብዳልየት መዕያ ጢዖ ለልትሀየብ እቡ ጤለል እግል ለህለ አትፋቀደ። ምዴርየት አርዐተ ሐቲ እስብዳልየት መዕያ፣ ሰለስ መርከዝ ዓፍየት ወሐቲ ዕያደት ክምሰል ሀለየ ወክድመት ክምሰል ለሀይባ ልትአመር። ምባኒ ገዲም አሳር ሰበቱ፣ ምጅተማዕ እብ ዋጅብ እግል ልትሓፈዝ እቱ ወልራዕዩ መስኡል ፈሬዕ ዓዳት ወርያደት አቅሊም ዐንሰበ አሰይድ ስራጅ ሐጂ፣ ዲብ ዮም 25 ሰፕተምበር ዲብ መዲነት ከረን ዲብ በግአ እግል ኤማም ዐመልየት ድራሰት ተስጂል መባኒ ገዲም መዲነት ከረን ዲብ በግአ ህድግ አትፋቀደ። እተ ሰብ መቅደረት ፈርዕ ዐማር ብናእ አቅሊም ዐንሰበ፣ አንፋር መፈወድየት ዓዳት ወርያደት እዳረት መዲነት ከረን ወጠንያይ መርከዝ ኸራይጥ ወሐብሬ እተ ክምሰልሁመ መሽሩዕ ሜራስ አስመረ ለሻረከው እቱ ተቅይም፣ ዲብ ወርሕ አብሪል ሰነት 2019 ለአንበተ ወራታት ድራሰት ወመባኒ ገዲም መዲነት ከረን ሰነት ወሰብዕ ወሬሕ ክምሰል አተላላ እብ ውሱክ ሐብሬ ወረአይ እግል ልትረዘቅ ህዬ ምስል ለከሶም ጀሃት ሕኩመት ህድግ ክምሰል ገብአ አብርሀ። መስኡል ፈርዕ ዐማር ብናእ አቅሊም ዐንሰበ አሰይድ ተኸስተ አስገዶም እብ ጀህቱ ለድራሰት ምን ዋቅዕ እንዴ ኢትረይም ዲብ አጅያል ለለሐልፍ እተ ክምሰልሁመ ናይ አማን ወለደረሰ ስታት ለአሳሱ በራምጃት እግል ልትኤተን ለሰዴ ሰበት ቱ፣ መትሐሳር ዛይድ እግል ልትሀየቡ ክምሰል ለአትሐዜ አትፋቀደ። መዲነት ከረን እብ አፍራድ፣ ሕኩመት ወመአሰሳት ድያናት ለልትመለክ 700 ናይ አርት ዲኮ መባኒ ክምሰል ሀላ፣ ለናይ አፍራድ ምን ነፈር ዲብ ነፈር ዲብ ልትዐዴ ምስል ወቅት ብዞሕ ተቅይራት ሰበት ገአ ዲቡ፣ አስሉ ዲብ ለህስስ እተ ደረጀት ክምሰል በጽሐ፣ ለዲብ ሐን ሕኩመት ወመአሰሳት ድያናት ለሀለ ላኪን ዲብ ደረጀት ሰኔት ክምሰል ሀላ ትጌመመ። እት ፈረዕ ዐማር ብናእ አቅሊም ዐንሰበ መስኡል ፈረዕ ተክጢጥ መዳይን ወአብያት መሀንድስ ዘርአጋብር ሕድራይ ህዬ፣ መባኒ ገዲም እብ ብዝሔ ለሀላ ድዋራት እብ ዞናት እንዴ ትፈረጋ ክምሰል ከለበ አፍሀመ። ደንጎበ ብቆት ደማር ለህንጦጥል እቱ ለሀላ መባኒ ገዲም መትሐሳር ሻፍግ እግል ልርከብ፣ ደማነት ለአለቡ ወለከስሶም ጀሃት ለኢሳደቀት እቱ አሳናይ መባኒ ገዲም እግል ልብጠር፣ እብ ሸክል ዝቤ ወሜራስ ገቢእ ለሀላ ዐደዮት መባኒ ገዲም እግል ልትከራዕ፣ ወሳይቅ አስሊ ናይለ መባኒ ለብእቱ አካናት እንዴ ትፈተሸ እግል ልትወሰቅ፣ እሊ በርናምጅ እሊ እግል ልትዐወት ህዬኒ እዳረት አቅሊም ወመዲነት ሕበር ምስል ለከስሶም ጀሃት እግል ልትዓወና ወእብ መዓወነት እግል ልሽቀው ለልብል ፊናታት ለከምክም ናይ ለመጽእ ወክድ በራምጃት ሸቅል ትኤተነ። እተ አስመዐ ናይ ካቲመ ከሊመት፣ መስኡልየት ሕፍዘት መባኒ ገዲም ናይና ተ ለቤለ ሓክም አቅሊም ዐንሰበ ሰፊር ዐብደለ ሙሰ፣ እሊ እብ አግቡይ ዕልም እግል ልሰርገል ድራሰት ሳብተት ወሐብሬ አህምየት ክምሰል ባመ አከደ። እት ምዴርየት ጸሮና ስካን ደጊት አብዓ፣ በዐድ ሐን ወዐዲ ወርሒ ለዐለ እግሎም ሐገዝ ማይ ሐል እግል ልርከብ እበ ወደው ጅህድ ዒን ማይ ነዲፍ አድመነው። መስኡል እዳረት ደዋዬሕ ግንዘቦ አሰይድ ዘርኦም ተስፈማርያም እግል ኤሬና ዲበ ሀበያ ሐብሬ፣ እብ ሰበብ ሪም ዒን ማይ ደረሰ ምን ዐግሎ ተዕሊም ተርፎ ክም ዐለው፣ ስካን ህዬ እብ ማይ ለመጽእ ሕማማት እብ ልትጀረሶ ክምሰል ዐለው እንዴ ሐበራ፣ ለልሰርገል ለሀለ ሽቁል ምን እሊ ለለአተብሬ ክምሰልቱመ አከደ። ወመቅርሐ ሽቁል ልጅነት ዐማር ሰለስተ ደጊት እብ ጀቶም ዲበ ወደው ጅህድ እዳረት አቅሊም ግብለት ወምዴርየት ጸሮና ለወደው እግሎም መዓወነት ሐመደው። እሊ ክኒ ዲብ እንቱ ስካን እዳረት ደዋዬሕ ዐዲ ሐርገዝማ ቀደም እሊ ለመስል ወራታት ክምሰል ሰርገለው ልትዘከር። ኤሪትሪን ስካን ጅምሁርየት ግብለት ሱዳን ዲብ ሳልሰይት ደርበት ተበረዓት ረዘቆ ሰንዱቅ መዳፍዐት ኮቪድ 19 102,650 ዶላር አሜሪካ፣ 1,138,350 ጅኔሕ ግብለት ሱዳን ክምሰል በረዐው ምን ሰፋረት ኤሪትርያ ለበጽሐተነ ሐብሬ ተፍህም። እሊ ለከስስ ተፋሲል ሀላ እግልና ከታም ጽበጡ ምን ዓሻ ዑስማን። እብ አሳስ እሊ ሸቃለ መስናዕ ማይ ሲፓ ናይል 300 ዶላር፣ ሸቃለ ኢግል ኢንተርናሽናል 450 ዶላር፣ ሸቃለ ፍርም ሮታ 325 ዶላር፣ ሸቃለ ለትፈናተየ መአሰሳት 42,615 ዶላር ወ666,600 ጅኔህ፣ ጃልየት ካጆክ 1,080 ዶላር፣ ጃልየት አዊል 1,465 ዶላር፣ ጃልየት ዋው 400 ዶላር ወ35,000 ጅኔህ፣ ጃልየት ኑምሌ 500 ዶላር፣ ጃልየት ያምብዮ 350 ዶላር፣ ጃልየት አርዋ ጃክሰን 200 ዶላር ወ15,000 ጅኔህ፣ ጃልየት ቶሪት 200 ዶላር ወ15,000 ጅኔህ፣ ጃልየት ሮምቢክ 895 ዶላር፣ ጃልየት ፈሬዕ ቶምፒክ 2,800 ዶላር ወ163,750 ጅኔህ ትበርዐው። ሕድ እበ ሸቢህ ጃልየት ፈሬዕ ኩሽ አጥላእ በራ 2,050 ዶላር፣ ጃልየት ፈሬዕ ብርጅ 1,550 ዶላር ወ34,000 ጅኔህ፣ ጃልየት ፈሬዕ ሸሪካት 500 ዶላር ወ162,000 ጅኔህ፣ ጃልየት ፈሬዕ ሙኒክ 250 ዶላር፣ ጃልየት ፈሬዕ ጀበል 3,470 ዶላር፣ ጃልየት ፈሬዕ ካስተም 200 ዶላር ወ45,000 ጅኔህ፣ ጃልየት ፈሬዕ ጉምቦ 550 ዶላር፣ ጃልየት ጉድሌ 201,000 ዶላር ሀበው። እሊ ክእነ ዲብ እንቱ፣ መትነዛም ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ግብለት ሱዳን 200 ዶላር፣ ሜልካይ ተመስገን ዓም ትጃረት 5000 ዶላር፣ ኢስት አፍሮ ኮንስትራክሽን ኢንጂነሪንግ ኤንድ ትሬዲንግ ካምፓኒ 3000 ዶላር፣ ሜልከት ዛላ ዓም ትጃረት 60000 ዶላር፣ ሜልከት ካንኣን ካምፓኒ ሊሚትድ 10000 ዶላር፣ ሰብ መአሰሳት ነኣይሽ እብ ዓመት 17200 ዶላር አሜሪካ ብርዓም ህለው። ኤሪትርይን ስካን ጀምሁርየት ግብለት ሱዳን ዲበ ሐልፈት ደርበት 107,974 ዶላር አሜሪካ ወ2,645,700 ጅኔህ ብርዓም ክምሰል ዐለው ዲብ ልትፋቀድ፣ አስክ እለ እብ ዓመት 510,644 ዶላር አሜሪካ ወ3,784,050 ጅኔህ ክምሰል በርዐው ለበጽሐተነ ሐብሬ ተአፍህም። እብ ጀሀት ብዕደት ዲብ ኢጣልያ ዲበ ሐልፈው ስስ ወሬሕ እግል መዳፍዐት ኮቪድ 19 እብ ሸዐብ ወመትነዛም ወጠን እተ ክምሰልሁመ አፍራድ ወመሓብር ፈግር ለጸንሐ ማል 410,605 ዩሮ በጽሐ። ከም ክፋል ናይ እሊ ማሕበር ወጠን አዋልድ አንሳት ኤረትርያ ፈሬዕ ባሪ 300 ዩሮ፣ ቅስም ማሕበር ወጠን አዋልድ አንሳት ኤረትርያ አብሩዞ 200 ዩሮ፣ ማሕበር አስተርእዮ ማርያም ሮማ 2000 ዩሮ፣ ማሕበር ቅዱስ ሚካኤል ናፖሊ 2000 ዩሮ፣ ቤት ክስታን ምሉእ ወንጌል ፈረንሳ 500 ዩሮ፣ ማሕበር ሕልና ሚላኖ ህዬ 4000 ዩሮ ልትበርዖ ዲብ ህለው፣ መጅሙዐት ስሙድ ጀርመን እብ ዓመት 6100 ዩሮ፣ አንፋር ማሕበር ቅዱስ ጊዮርጊስ መዲነት ሃኖቨር 3540 ዩሮ፣ አንፋር ማሕበር ቅዱስ ጊዮርጊስ መዲነት ሃኖቨር 3540 ዩሮ፣ ማሕበር 20 ጁን አፈንቡርግ 2000 ዩሮ ወማሕበር መድሃነ ዓለም እማት ፍራንክፈርት ወድዋራ 1000 ዩሮ በርዐው። ሓይሳም ወሓይሳት መጣበላትና ልታበል ዐልኩም አክባር አቱ ሐቆ ለሐጫን መትዓዲድ አክባር ካርጅ መታብዐትኩም እንሴ። እት አሜሪካ እብ ኮሮና ቫይረስ ለጸበጠው አንፋር ብዝሔ ዝያድ 7 ሚልዮን ለሞተው ህዬ ዝያድ 280,000 ባጽሕ ክምሰል ለሀለ ተቃሪር እሕሳእያት ዓፍየት ሐብራ። እብ አሳስ ለተቅሪር ለዐ ዝያድ 20 ምእታይት ናይለ እብ ደረጀት ዐለም ለሰጀለ ዝያድ 32.8 ሚልዮን ብዝሕ ሐማይም ኮሮና ቫይረስ ክምሰል ገልበብ ልትአመር። እትሊ ወርሕ እሊ ዲብ ምግባይ ወምውዳቅ ጸሓይ ለዐድ ዲብ በህለ ውላያት ብዝሕ ሐዳይስ ሐማይም ክምሰል ወሰካመ ልትሀደግ ህለ። ዝያድ 800,000 ሐማይም ስጅልት ለህሌት ውላየት ካሊፎርንያ ዲብ አሜሪካ ዲብ አወላይት ደረጀት ትትረተብ ዲብ ህሌት፣ ውላየት ቴክሳስ፣ ፍሎሪዳ ወኒውዮርክ ህዬ አሰራ ታልያ። እት ህንድ ወብራዚል ቅያስ ሐማይም ሐዳይስ ወስክ ክምሰል ለሀለ ተቃሪር ዲብ ለፍህም፣ እብ ዓመት ዲብ ህንድ ሐድ 6 ሚልዮን፣ ዲብ ብራዚል ህዬ ዝያድ 4.6 ሚልዮን ክምሰል ባጽሐ ልትሀደግ። ሓይሳም ወሓይሳት መጣበላትና እግል ዮም ምሴት ዱሉይ ለዐለ አክባር እለ ታመ። ሰላመት ንትርኤ።